অষ্টবিত্তকারী আর্তপ্রাণ দীনবন্ধু প্রীতিয়ার ফেবল প্রেমানন্দে অহনে নারায়ণ রুদ্র অম্বিকে ভাস করে তথা ভিন্ন ভিন্ন করতে বহু পঞ্চদেব নম Mopada
କଠବର୍ତ୍ତୁଳ ଚନ୍ଦ୍ରାନନା ପ୍ରସୂନ ଖବର ରଚନା ମନୋଜ୍ଞ କର୍ପୂର ଚନ୍ଦନ ବିଲେପନ ଚାରୁ ରୂପ ଚିତ୍ରୋତ୍ପଳା ତଟ କନ୍ଦରା ସ୍ତମ୍ଭଟାରିକା ସକଳ ମଙ୍ଗଳଦାୟ विभु हे भुवनानंद विभु हे अखंड भारतर आत्मा तत्वविद विबुध समाज आपण माने मो थाक पाई किछि समय दया करिवे कल्याण करिवे आशीर्वाद करिवे काहेकि ना पाला बाला आपणकर दर्शन अभिलाषी हिसाब रे आसीछि पाला गायकी आपणको मन तुसी परिबनी सिक्किटिगढ़ राजा वीर किशोर देवंकर रचना विभु हे भुवनानंद हे विभु आपण भुवनर आनंद वर्धनकारी अटंती लोक कथारे जा कुहा जाए ईश्वर जहा करती प्राणीर मंगल पाई यही कथाटाकू कवि कवितार लिखिदेले विभु हे भुवनानंद वर्धन विधि जे कि ब्रह्मा अमर वृंद शिव समस्ते जहांकर ताले से प्रभु देखा केउ परी मो आज्ञा माने केतेबेले जदि विभु आपणको हाबुड़े पड़ी जाती तांको वर्ण चिन्ह जानी सिना जानीदब यही होउछंती भगवान तांको रूपटा जदि जानी नथिबो तांको रंगटा जदि जानी नथिबो तांको नाटा जेबे जानी नथिबो ताले ये नारायण बोली केमती जानिबो
ତେଣୁ ବୀର କିଶୋର ଦେବ ଲେଖିଲେ କହିଲେ ଶୁଦ୍ଧ ତପ୍ତ ସୁବର୍ଣ୍ଣ କାନ୍ତି ପ୍ରଖର ତେଜ ସୁଶୋଭ ଭଗବାନଙ୍କର ରଙ୍ଗଟା କିପରିକା ବୋଲି ବୀର କିଶୋର ଦେବ କହିଲେ ଯେ ଶୁଦ୍ଧ ତପ୍ତ ସୁବର୍ଣ୍ଣ। ଆଜ୍ଞା ସୁବର୍ଣ୍ଣ ତ କହିଲେ କନକ ବା ସୁନା ବା ସୁବର୍ଣ୍ଣ ବା ହାଟକ ଇତ୍ୟାଦି, ହେଲେ ତା ରଙ୍ଗଟା ଦେଖିବାକୁ ହଳଦିଆ। ସୁନାର ରଙ୍ଗ ହେଉଛି ହରିଦ୍ରା ରଙ୍ଗ। କବି କହିଲେ ଖାଲି ହରିଦ୍ରା ରଙ୍ଗ ନୁହଁ, ତପ୍ତ ସୁବର୍ଣ୍ଣ କାନ୍ତି। ତପ୍ତ କହିଲେ ତରଳ। ସୁବର୍ଣ୍ଣଟାକୁ ନେଇ ସୁନାରୀ ପାଖରେ ନିଆଁରେ ତରଳେଇ ଦେଲେ ତା ରଙ୍ଗଟା ଯାହା, ଭଗବାନଙ୍କର ରଙ୍ଗଟା ସେଇଆ। ଶୁଦ୍ଧ ତପ୍ତ ସୁବର୍ଣ୍ଣ କାନ୍ତି। ମୋ ବାପା ମାନେ କହିବେ ପାଲାକାର ଟଙ୍କା ଦେଇକି ଡକେଇଲୁ ଯେ ଖାଲି ମିଛ କଥା କହୁଛନ୍ତି। ଭଗବାନଙ୍କର ରଙ୍ଗଟା କୋଉଠି ହଳଦିଆ ହୋଇଥିଲା। କିନ୍ତୁ ବୀର କିଶୋର ଦେବ ଲେଖିଛନ୍ତି ବୋଲି ମୁଁ କହିଲି ଶୁଦ୍ଧ ତପ୍ତ ସୁବର୍ଣ୍ଣ କାନ୍ତି। ତାହେଲେ ସୁବର୍ଣ୍ଣର କାନ୍ତି ହଳଦିଆ। ଆଜ୍ଞା ସୁନାଟାକୁ ଯେତେ ବାର ନେଇକି ଆପଣ ଅଗ୍ନିରେ ତରଳେଇବେ ତା ରଙ୍ଗଟା କ'ଣ କେବେ ନ୍ୟୁନ ହବ କି? ତା ରଙ୍ଗ କେବେ କମିଯିବନି। ଦଗ୍ଧଂ ଦଗ୍ଧଂ ତେଜତି ନ ପୁନ ଚନ ସୁଧ ଯଥା ଘୃଷ୍ଟଂ ଘୃଷ୍ଟଂ ତେଜତି ନ ପୁନ ଚନ୍ଦନ ଚାରୁ ଗନ୍ଧ ତଥା ଖଣ୍ଡଂ ଖଣ୍ଡଂ ତେଜତି ନ ସ୍ୱାଧୁତା ମିଖୁଦଣ୍ଡ। ଗୋଟେ ଆଖୁଟାକୁ ଯେତେ ଖଣ୍ଡ କରିକି କାଟିଲେ ତା ସ୍ୱାଦ କ'ଣ କେବେ କମିଯାଏ? ଚନ୍ଦନ କାଠଟାକୁ ଯେତେ ବାର ନେଇକି ଘୋରିଲେ ତା ବାସନା କ'ଣ କମିଯାଏ? ତଥା ସୁବର୍ଣ୍ଣକୁ ଯେତେ ବାର ତରଳେଇଲେ ତା ରଙ୍ଗ କମେ ନା। ତେଣୁ ଭଗବାନଙ୍କର ରଙ୍ଗଟା ହେଉଛି ଆଜ୍ଞା ହରିଦ୍ରା ରଙ୍ଗ। ନାଇଁ ମୋ ଆପଣମାନେ କହିବେ ଏ ପାଲାକାର ବୋଲିକି ଗୋଟେ ରଙ୍ଗ କହିଦେଉଛନ୍ତି। ପ୍ରଭୁଙ୍କ ରଙ୍ଗଟା କେଉଁଥିରେ ସତ ବୋଲିକି ଲେଖା ହେଇଥିବ ନିର୍ଦ୍ଦିଷ୍ଟ ବୋଲି ନା ବେଦୁ ହୋଇଲା ନାନା ଗତି ତା ତତ୍ତ୍ୱ କେହି। ଆଜ୍ଞା ବେଦରେ ଯେଉଁ ରଙ୍ଗଟା ଲେଖା ହୋଇଥିବ ତାହେଲେ ପ୍ରଭୁଙ୍କ ରଙ୍ଗ ସେଇଟା ବୋଲି ମାନି ନେବାକୁ ପଡ଼ିବ। ତାହେଲେ ବେଦ କର୍ମକାଣ୍ଡ ଆମମାନଙ୍କର ଘରେ ଯେତେବେଳେ ବିବାହ ବ୍ରତ ହୋମ ଯଜ୍ଞ ପୂଜା ଆମେମାନେ କରୁଥାଇ ପୁରୋହିତ ମହାଶୟ ଯେତେବେଳେ ଯଜମାନଙ୍କ ହସ୍ତରେ କୁଶବଟୁ ଦେବାକୁ ଯାଆନ୍ତି ସେତିକି ବେଳେ ପଢ଼ି ଦିଅନ୍ତି ସେଇଟା ଶୁକ୍ଳବର୍ଣ୍ଣ ଶଶିବର୍ଣ୍ଣ ପ୍ରସନ୍ନ। ତାହେଲେ କେଉଁ ରଙ୍ଗ ବୋଲି କହନ୍ତି ନା ଶୁକ୍ଳାମ୍ବର ଧର ବିଷ୍ଣୁ ଶଶି ବର୍ଣ୍ଣ। ଶଶି କହିଲେ ଚନ୍ଦ୍ର। ଚନ୍ଦ୍ରଙ୍କର ରଙ୍ଗଟା ଯାହା ଭଗବାନଙ୍କର ଦେହର ରଙ୍ଗ ବା ଜ୍ୟୋତି ଠିକ୍ ସେଇଆ ବେଦରେ ଲେଖା ହେଇଛି। ନା ତାହେଲେ ଧବଳ ବର୍ଣ୍ଣ ପ୍ରଭୁ ହରିଦ୍ରା ନୁହନ୍ତି? ନାଇଁ ମୋ ମନକୁ କେମିତି କଥାଟା ଆସୁନି। ମା ଯଶୋଦା ଭଗବାନଙ୍କୁ କ'ଣ ବୋଲି ଡାକନ୍ତି ନା ନୀଳମଣି। ତାଙ୍କ ପୁଅ ରଙ୍ଗଟା ଯାହା ସେ ସେଇଆ ଡାକିବେ କି ନାହିଁ? ଯାହା ପୁଅଟା କଳା ପୁଅଟେ ତା ମା ଡାକିବ ଗୌରା। ଯାହା ପୁଅଟା ଗୋରା ରଙ୍ଗ ତା ମା ଡାକିବ କାଳିଆ। ତା ପୁଅଟାର ଯୋଉ ରଙ୍ଗ ତା ମା ଡାକୁଥବ ସେଇ ରଙ୍ଗ। ତାହେଲେ କବି ଦେବଦୁର୍ଲ୍ଲଭ ଦାସଙ୍କ ଲେଖା ବହି ହେଲା ରହସ୍ୟ ମଞ୍ଜରୀ। ସେଇଥିରେ ଲେଖା ହେଇଛି କହିଲେ ନୀଳମଣି ମୋର ଏ ନୀଳ ରଙ୍ଗ
ସେ ପରା ଡାକନ୍ତି ନୀଳମଣି। ତାହେଲେ ତାଙ୍କ ପୁଅ ଦେହ ରଙ୍ଗଟା ନୀଳ ରଙ୍ଗ। ଜଣେ କବି କହିଲେ ଧବଳ ରଙ୍ଗ, ଜଣେ କବି କହିଲେ ହରିଦ୍ରା ରଙ୍ଗ, ଜଣେ କବି କହିଲେ ନୀଳ ରଙ୍ଗ। ତାହେଲେ ତଥାପି ମନ ଛୁଆଁ ହଉନି, ଆହୁରି ବୋଧେ ଥିବ ହଳଦିଆ, ଧଳା, ନୀଳ ନା ନାଇଁ ମ। ଆଜ୍ଞା ଜୟଦେବ କହିଲେ ମୁଁ ଯେତେବେଳେ ଲେଖିଛି ପ୍ରଭୁଙ୍କୁ ଦେଖିଛି, ପ୍ରଭୁଙ୍କ ରଙ୍ଗଟା ମୁଁ ଲେଖିଛି। মুনি জন মানস জয় জয়দেব লেখিলে কইলে হরি দিনমণি মণ্ডল মণ্ডন। আজ্ঞা দিনমণি যে কি সূর্য, সূর্যঙ্ক রঙ্গটাকে কহিলেনি, লেখিলে মণ্ডল মণ্ডন হে। আজ্ঞা সূর্যঙ্কর চতুর্পার্শ্বরে যে পরিধি বা মণ্ডল জাত হুয়ে, সূর্যমণ্ডল চন্দ্রঙ্ক পাখরে হেলে চন্দ্রমণ্ডল। তেণু কবি লেখিলে দিনমণি মণ্ডল মণ্ডন হে। সূর্য মণ্ডল রঙ্গটা যাহা ভগবানଙ୍କ রঙ্গটা সেইয়া। তাহলে দিনরে সূর্য পরিধি জাত হেলে আমি মানে দেখি থাই, এটা কেমতি দেখা যায় না ঈষৎ লাল। তাহলে জনে কহিলে কলা, জনে কহিলে ধলা, জনে কহিলে হলদিয়া, জনে কহিলে লাল। সারে হেলে মনকু আসুনি, আমি তো জগন্নাথଙ୍କୁ দেখুছে চকাডোলাକୁ সে কালিয়া, এতে রঙ কোন কবি মানে দেখুଛନ୍ତି? তাহলে জগন্নাথଙ୍କ রঙ্গ যাহা দীনকৃষ্ণ কহিলে বহিনাটা গোপাଳ ওগাଳ। এই তো দোଳ ପୂର୍ଣ୍ଣିମାକୁ ଗୋପାଳ ଘର ପୁଅମାନେ ସବୁ ଯାତ୍ରା କରୁଛି, ସେଇଥିରେ ଲେଖା ହେଇଛି କହିଲେ କଳା କଳେ ସଙ୍ଗେ ତାହେଲେ ବାପା ଗୋପାଳ ଗାଳରେ ଗାଆନ୍ତି କଳା କଳେବର କହ୍ନେଇ ସଙ୍ଗେ ରୋହିଣୀ ସୁତ। ତାହେଲେ ଭଗବାନଙ୍କର ଦେହ ରଙ୍ଗଟା କଳା। ଆମେ ସିନା ସତ୍ୟ ଯୁଗରେ ପ୍ରଭୁଙ୍କୁ ଦେଖିନେ, ତ୍ରେତୟାରେ ଦେଖିନେ, ଦ୍ୱାପରରେ ଦେଖିନେ, କିନ୍ତୁ କଳିରେ ତ ଦେଖୁଛେ ପ୍ରଭୁଙ୍କର ରଙ୍ଗଟା କଳା। ତାହେଲେ ରଙ୍ଗ ସବୁ ମନେ ରଖୁଥା ଯେ ନା ଭାଇ ପାଲାଟାକୁ ବସିକି ଶୁଣ। ଆଉ କ'ଣ ବେଳ ଅଛି ଯେ ଶିଖିବ? ବୟସ ତ 70 ଉପରକୁ ଗଲା, କେଉଁଦିନ ଯଦି କାଳ ଅନେଇ ଦେବ ବୋଲେ ଗଲା। ତଥାପି ଶୁଣିଥା ଗାୟକ ମରୁଛନ୍ତି, ପାଳିଆ ମରୁନା। ଦେଖନ୍ତୁ ଗାୟକ ରତ୍ନ ହରିନାଥ ମଲ୍ଲେ, ଗାୟକ ଶିରୋମଣି ନିରଞ୍ଜନ କର ମଲ୍ଲେ, ଗାୟକ ସମ୍ରାଟ ବୈଷ୍ଣବଚରଣ ପ୍ରଧାନ ମଲ୍ଲେ, ଆଚ୍ଛା ବିଶ୍ୱନାଥ ପଟ୍ଟନାୟକ ମଲ୍ଲେ, ଉଦ୍ୟନାଥ ରଥଶର୍ମା ମଲ୍ଲେ, ଗାୟକ ଗଙ୍ଗାଧର ମଲ୍ଲେ। ଆରେ ତୁ କହୁଛି ଆଜ୍ଞା ଆମ ବଡ଼ମା ନରସିଂହପୁର ଜଣେ ଗାୟକ ଥିଲେ, ତାଙ୍କ ନାଁ ଗଙ୍ଗାଧର ରଥ, ସେ ଅଛନ୍ତି। ତେଣୁ ପାଳିଆଟେ ଦେଖୁଛ କୋଉଠି ମଲାଣି ନା? ଆରେ ହେ କାଇଁ ମୁଁ ତ କୋଉଠି ଶୁଣୁନି। ଶୁଣୁନୁ କଥାଟା କ'ଣ ଜାଣିଛୁ? କ'ଣ କୁହ? ଜଣେ ଗାୟକ ମରିଗଲେ ପେପରରେ ଲେଖା ହବ, ରେଡ଼ିଓରେ କୁହାହବ, ଟିଭିରେ କୁହାହବ ଗାୟକ ମରିଗଲେ ବୋଲି। ପାଳିଆଟେ ମରିଗଲେ ଛୋଟ କାମ ଯିଏ କରୁଛି ତାର ପେପରରେ ଟିଭିରେ କୁହାହବ। ପାଳିଆ ମାନେ ଛୋଟ କାମ କରୁଛନ୍ତି, ପାଳିଆ ମାନେ ମରନ୍ତିନି, ପାଳିଆ ମାନେ ଚାଲିଯାଆନ୍ତି। ଗାୟକ ମାନେ ହଁ ହଁ, ଆମର ଜଣେ ସାଙ୍ଗ ପାଳିଆ ମରିଗଲା, ତାକୁ ସେ ତାଙ୍କ ଘରକୁ ଖବର ପାଇ ପଳେଇଲି,
कलिक पुओ कौन है ना बापा दी 3 दिन झाड़ा बांती हेले तांकर बहुत एक्सरसाइज हो गया बर्तमान सी मरी गले बापा बर्तमान 7 दिन चली गले बापा चली गले गायक मैंने मरी गले मुझे हाँ हम पाड़िया मैंने चली जाने मो बापा ताले प्रभुंकर रंगटा कौन कौन बोली कवि माने लिखि जड़े लिखिले धवल रंग जड़े लिखिले हरिद्रा रंग जड़े लिखिले लाल रंग जड़े लिखिले नील रंग जड़े लिखिले कला रंग ना नाई आहुरी देखिबा प्रभुंकर रंग कौन थिबो पुओ दीनकृष्ण दासंक लेखा बही है रसकली ए कौन प्रासर गोटे पद आने श्री अरे कोटि समान अरे मुकुता मारो इंद्रधनुष जो मान दीनकृष्ण दास कहले कोटिए शरद चंद्रदिनी मुख श्रीअंग अभिनव घन नवघन कहले नुआ मेघ आज्ञा नुआ मेघटा केते बेले देखा मिले बगुलिया आषाढ़ मास आरंभ जो मेघखंड आकाश में देखा दियंती ताकू कहा जाए पहली मेघ से मेघर रंग कला नुह धला नुह हलदिया नुह नालिया नुह नेलिया नुह से मेघर रंग देखा जाए धूसर रंग ताले प्रभुंक रंगटा कौन ए स्थान रे दीनकृष्ण कहले अभिनव घन नुआ मेघ सदृश एते लिखिला परे आउ जने कवि कहले कहले कौन सब गोटिए गोटिए रंग लिखुच मु लिखिछि से किए कहले ना अभिमनु सामंत सिंहार बहिला विदग्ध चिंतामणि जे ना भाई शुणु था गोटे कथा पाई केतटा प्रमाण दरकार आ खाली बढ़ीदेव विराट नगर मही राजा ना तो विराट राज्य नाटा कही पाइलनि विराट राजा ताक नगर ना कही पाइलेनि बापा ताले प्रमाण कले अभिमनु सामंत सिंह राग हेला से आरंभ कले कोला कंज शोभानंद सुंदर प्रेम मीर आहा शोभा समूहम किरे कोटि सृष्टि कांति अभिमनु सामंत कहले कहले कला कंजदला अंजन मर्कत इंद्र नीलमणि घन सबु जाक रंग सी लिखिले एते लिखिला परे आज्ञा आउ जने कवि बाहरी अरे पुओ काव्य नाटक साहित्य समाज पुराण दर्शन इत्यादि सबुथिरे भगवान रंग लेखा गला तेणु आउ गोटे श्लोकटे गाँच पुओ
କହିଲେ କଇ ଦୁଗ୍ଧ একই ব্রহ্ম বহু আজ্ঞা একই গাব একই দুগ্ধ বহুবর্ণ গাব ক্ষীর রঙ্গটা এক গাଈ ମାନଙ୍କର ରଙ୍ଗ ଅନେକ ପ୍ରକାର କିନ୍ତୁ କ୍ଷୀର ରଙ୍ଗ ଏକ ସାରେ କାଳି ଗାଈ ଯୋଉ କ୍ଷୀର ଦବ ହଁ କସୁରୀ ଗାଈର ସେଇ କ୍ଷୀର ରଙ୍ଗ ଏକ କଳା ଗାଈର ସେଇ କ୍ଷୀର ରଙ୍ଗ ଏକ ନାଇଁ ସାରେ ଗାଈ ଅନୁସାରେ କ୍ଷୀର ରଙ୍ଗ ଗାଈ ଅନୁସାରେ କସୁରୀ ଗାଈ ଯାହା ତା କ୍ଷୀର ରଙ୍ଗଟା କସରା ରହିବ ମାଟିଆ ରହିବ ଆରେ ଦେଖିଲା ପରି କହୁଛୁ ଏଇଟା ପିଆ ହଉଛି ଏଇଠି ଆସିଛି ମାନେ କସୁରୀ ଗାଈ କ୍ଷୀରରେ ଯାହା ତିଆରି ହଉଛି ଏଇଟା ଚା ଏଇଟା ଚା ହଁ ଏଇଟା କସୁରୀ ଗାଈ କ୍ଷୀର ଆଚ୍ଛା ଧଳା ଗାଈ କ୍ଷୀର ଧଳା ଗାଈ କ୍ଷୀର ଆପଣ ଦେଖିବେ ମିଠା ଦୋକାନରେ ସୁଇଟ୍ ଷ୍ଟଲରେ ଦେଖିବେ ଆଜ୍ଞା ଯେଉଁ ରସଗୋଲା ବର୍ଫି ଏସବୁ ହେଉଛି ଧଳା ଗାଈ କ୍ଷୀରରେ କାଳି ଗାଈ କ୍ଷୀର ହେଉଛି ଗୋଲାପଜାମୁ ପାଣିତୁଆ ମାଲପା ଏଇଟା କାଳି ଗାଈ କ୍ଷୀରରେ କ୍ଷୀର ରଙ୍ଗ ଅନୁସାରେ ସବୁ ଗାଈ ରଙ୍ଗ একই দুগ্ধ বহুবর্ণ যথা একই স্বর্ণ বহু সুবর্ণ এক ସୁନା ଗୋଟିଏ অলঙ্কার অনেক প্রকার তথা একই ব্রহ্ম বহু শরীর ব্রহ্ম এক শরীর অনেক একই কৃষ্ণ বহুবিধ একই কৃষ্ণ বহুবিধ রূপ কৃষ্ণ এক কিন্তু রঙ্গ অনেক এতে তো লেখিলা পরে জনে অন্ধ কবি বাহারিলে কহিলে ମୁଁ ତ ପ୍ରଭୁଙ୍କୁ ଦେଖିଛି ଏମାନେ କ'ଣ ସବୁ ରଙ୍ଗ ଲେଖୁଛନ୍ତି ମୁଁ ତ ଦେଖିଛି ରଙ୍ଗ ତାଙ୍କର ନାହିଁ কন্ধ কূলে যাত সন্থ হই জগতকু দেখাইলে সিয়ে কহিলে রূপ রেখ নাহি যার রূপ নাহি রঙ্গ আসিলা কাহি হে কবি মানে কোন সবু রঙ্গ প্রকার প্রকার লিখিল না একই কৃষ্ণ বহুবিধ সেই ভগবান কৃষ্ণ আজ মঙ্গল সময় দরবার কক্ষকু বিরাজমান করি উপস্থিত ভদ্রমণ্ডলী আবাল বৃদ্ধ বনিতা গ্রামবাসী জনতা মানকর মঙ্গল বাঞ্ছা করিবা সঙ্গে সঙ্গে পাল্লা উদ্যক্ত কর্তা সহযোগিতা বহিনা কর্তা সুরতা বক্তা দাতা অনুমোদিতা আবাল বৃদ্ধ বনিতা ঈশ্বর মঙ্গল বিস্তার করান্তু বল প্রেমানন্দে কবা হরি করিবে ভাবু হরি করিবে ভাবু হরি করিবে ভাবু পারি তীরে পারি কি মন ভজরে রাম
ଚିତ୍ତେ ଭଗବାନ ନାମରେ ହୁଅ ମଗନ ଭବ ଭୟ ବିନାଶନ ଗତି ମୁକ୍ତି ନିଦାନ ଭକ୍ତିଗତ ଧରି ପ୍ରିୟ ଭକ୍ତିଗତ ଧରି ପ୍ରିୟ ଭକ୍ତିଗତ ଧରି ପ୍ରିୟ ନାମ ସ୍ମରି ସ୍ମରି କି ମନ ଭଜରେ ରମ ହରି ଭବ ବୈଭବେର ସନା ତୁଚ୍ଛ କାମନା ବାସନା ଭଙ୍ଗି ତ୍ରିଭଙ୍ଗି କିଅନା ଅସୁଚି କାଳିଆ ସୁନା ବୋଲେ ଅଭିରାମ ଭଜ ବୋଲେ ଅଭିରାମ ଭଜ ଭଜରେ ଭଜରେ ବୋଲେ ଅଭିରାମ ଭଜ ବୋଲେ ଅଭିରାମ ଭଜ ନାମ ସ୍ମରି ସ୍ମରି କି ମନ ଭଜରେ ରାମ হরি করিবে ভবু হরি করিবে ভবু হরি করিবে ভবু হরি দিলে পারিতি মন ভজরে রাম अधिकरु अधिक पाला देखिबा पई आमो चैनल सब्सक्राइब करंतु।